50 ଫୁଟ ତାର ମାନେ NAC କରୁଛେ ନା ଆମର ରେଲୱେ ବାଲେ କରୁଛନ୍, କେହି କିଛି କରବାର ଦେଖବାର ନାଇଁ ନା। ରାସ୍ତା ତ ପୁରା ଖାଲ ଗାଡ଼ ହେଇଗଲା, ପୁରା ପଡିଛି, ପଚା ହେଇଗଲା। 50 ଫୁଟଟା ବାକି ରହିଲା, କାଣା ପାକିସ୍ତାନରୁ ଆଏଲା କି ଚେନ୍ନାଇରୁ ଆଏଲା କି ଚାଇନାରୁ ଆଏଲା, ଯେ ଇ ଜାଗାରେ ଧ୍ୟାନ ନାଇଁ ଦେବାକେ। ରାସ୍ତା ବି ସଫା ନା ହେବାକ। ରେଢ଼ାଖୋଲ NAC, ଆମେ ବର୍ତ୍ତମାନ ଠିଆ ହେଇଛୁ ରେଢ଼ାଖୋଲ ରେଲୱେ ଷ୍ଟେସନ ଲାଗି ଯେନ୍ ରାସ୍ତା ଅଛେ, ଇଟା ଦେଖୁଥିବେ, ଇ ବାଟେ ରେଢ଼ାଖୋଲ ରେଲୱେ ଷ୍ଟେସନ, କେବଳ ରେଲୱେ ଷ୍ଟେସନ ଲାଗି ହିଁ ରାସ୍ତା ବନା ହେଇଛେ। ଆର୍ ରେଲୱେ ଷ୍ଟେସନକେ ହିଁ ଲୋକମାନେ ଯିବା ଆସବା କରସନ୍, ସବୁ ଡିପାର୍ଟମେଣ୍ଟର ଅଧିକାରୀ ଯିବା ଆସବା କରୁଛନ୍। ତ ଇ ରାସ୍ତାର ଯେନ୍ ସମସ୍ୟା ରହିଛେ, ଆମେ ଆପଣକେ ଦେଖାମୁ ସମସ୍ୟା ବିଷୟରେ। ଇନେ ଦେଖି ପାରୁଥିବେ, ରାସ୍ତା ଉପରକେ ଗଛମାନେ ମାଡ଼ି ଆସଲାନ, ସେ ବାଟେ ବି ଗଛମାନେ ମାଡ଼ି ଆସଲାନ। ସିଆଡୁ 2ରୁ 3 ଫୁଟ, ଏପଟୁ 2ରୁ 3 ଫୁଟ, ଯେନ୍ଟା କି ରାସ୍ତା ଇ ଜାଗାରେ ପୁରା 10 ଫୁଟ ମାତ୍ର ଗ୍ୟାପ୍ ଥିବା, 10 ଫୁଟ ଭିତରେ। ତ ଯେତେବେଲେ ଇ ଜାଗାରେ ବଡ ଗାଡି ଗୁଟେ ଯାଉଛେ, ସାଇଡରେ ଗୁଟେ ଚାଲତି ଲୋକ୍ କି ସାଇକେଲିଆ କି ମୋଟର ସାଇକେଲ ଯିବା, ତ ସେ ଲଟି ଭିତରକେ ଯିବାକେ ପଡୁଛେ। ଇନେ ରେଢ଼ାଖୋଲ NAC ର ଅବହେଳା ଦେଖବାର୍ ଲାଗି ମିଲିଛେ। ଦୀର୍ଘ ଦିନ ଧରିକିରି ଇ ଜାଗାରେ ସଫା କରା ନାଇଁ ହବାକେ, ହେଥିଲାଗି ରାସ୍ତା ଉପରକେ ମାଡ଼ି ଯାଇଛେ। ଆମେ ଇନେ ଦେଖଉଛୁ, ଦେଖୁନ୍ କେତେ ଦୂର ରାସ୍ତା ତକ୍ ମାଡ଼ି ଯାଇଛେ। ଆମେ ପୁରା ଦେଖଉଛୁ, ଦେଖୁନ୍, ଇଟା ଟୋଟାଲ ଅଛେ ଏତ୍କି ଦୂର ତକ୍। ଆପଣ ଦେଖିପାରୁଥିବେ, ଇଟା 3 ଫୁଟ ହେଇଯିବା, 3 ଫୁଟ ରାସ୍ତା ଉପରକେ ମାଡ଼ି ଯାଇଛେ। ତ ଆମେ ଅନୁରୋଧ କରୁଛୁ ରେଢ଼ାଖୋଲ NAC EO କୁ, NAC chairman ଆସିକି ଜାଗାରେ ଧ୍ୟାନ ଦଉନ୍, ଆଉ ଆପଣଙ୍କର ଦାୟିତ୍ୱ ରହିଛେ ସାଫ ସୁତରା କରବାରଟା। ଆପଣଙ୍କର ଯେନ୍ ଦାୟିତ୍ୱ ଅଛେ, ଏଇ ଦାୟିତ୍ୱ ତୁଲଉନ୍। ଇ ଜାଗାରେ ଲୋକ ହଇରାଣ ହଉଛନ୍, ଲୋକ ଆମକୁ ସମସ୍ୟା ଜଣେଇଲେ ଆମେ ଆସିକି ସମସ୍ୟା ଦେଖଉଛୁ ଆପଣକେ ଭିଡିଓ ମାଧ୍ୟମରେ। ତ ଇନେ ଆମେ ଲାଇଟର ବ୍ୟବସ୍ଥା ଦେଖଉଛୁ, ଆମର ବ୍ୟାକ୍ ସାଇଡରେ ଦେଖୁନ୍ ଲାଇଟ, ଏଇଟା ହଉଛେ NAC ର ଲାଇଟ। ଇନେ ନା ତାର ଅଛେ, ନା ବଲ୍ ଅଛେ, ନା କାଣା ଅଛେ ଯେ ଜଲବା ଇ ଜାଗାରେ। ରାତିରେ ବି ଇ ଜାଗାରେ ଗଲା ବେଲେ ବି ଲୋକ ହଇରାଣ ହଉଛନ୍ ଇ ଜାଗାରେ। ରାତିରେ ଯଦି ଆପଣ ଯିବେ ଇ ବାଟେ, ଯାତ୍ରୀମାନେ ଯେତେବେଲେ ଯାଏସନ୍, ପୁରା ଅନ୍ଧାରଟାରେ ଇ ଜାଗାରେ ଡର ଲାଗବା ଆପଣକେ। ଦୁଇ ସାଇଡରେ ଲଟି ହେଇକି ଜଙ୍ଗଲ ଅଛେ, ଆଉ ରାତିରେ ଅନ୍ଧାର, ସାପ କଣ୍ଟିଆ ଜୀବଜନ୍ତୁକେ ବି ଡର ଅଛେ, ଚୁରି ଡକାତିକେ ବି ଡର ଅଛେ। ତ ସେଥିର୍ ଲାଗି ସେଟା ବି ଗୁଟେ ଭୟ ରହୁଛେ, ସେଟାର ଉପରେ ବି ଧ୍ୟାନ ଦିଆଯାଉ। ସୁଶୀଲ କୁମାର ପୃଷ୍ଟି, ସୁଣ୍ଡିହୁଣ୍ଡା। ଯେତେବେଲେ ଆପଣ ଏ ରାସ୍ତାରେ ଯାଉଛନ୍, କାଣା ଅସୁବିଧା ହଉଛେ କହୁନ୍ ତ? ଲାଇଟ୍ ବି ଆମର ସୁବିଧା ନାଇଁନ, ପୋଲ ମାନକୁ କିଛି ଲାଇଟ୍ ବି ନାଇଁ ଜଲବା, NAC ନାଇଁ ଜଲବା ଲାଇଟ୍ ବି, ରାସ୍ତା ବି ସଫା ନାଇଁ ହେବାକ, ଝାଡୁ ବି ନାଇଁ ମାରି ହେବା ବି, ସଫା ହଉ ନାଇଁ, କିଛି ନାଇଁ ହଉ। ନାରାୟଣ କଲତା, ସୁଣ୍ଡିହୁଣ୍ଡା। କାଣା ଇ ରାସ୍ତାରେ ଯେତେବେଲେ ଚାଲି ଯାଉଛନ୍ ଆପଣ, କାଣା ସମସ୍ୟା ଅଛି କହୁନ୍ ତ? ଖାଲ ଢିପ ଅଛେ, 50 ଫୁଟ ତାର ମାନେ NAC କରୁଛେ ନା ଆମର ରେଲୱେ ବାଲେ କରୁଛନ୍, କେହି କିଛି କରବାର ଦେଖବାର ନାଇଁ ନା। ଆଉ କାଣା କାଣା ସମସ୍ୟା ଅଛି? ତାପରେ ଦୁଇ ସାଇଡରେ ଲଟି ହେଇକିରି ଅଛେ, ସେ ଲଟି ବି ସଫା ନାଇଁ କରବାର। ତାପରେ ଲାଇଟ ଅସୁବିଧା, ଲାଇଟ ବି ନାଇଁ ଯାଉ ରାତିରେ। NAC ନା ଦେଖୁଛେ ନା ରେଲୱେ ବାଲା ଦେଖୁଛେ, କେହି ଦେଖବାର ଲାଗି ନାଇଁ ଚାହେଁ। ନିରଞ୍ଜନ ପ୍ରଧାନ, LIC colony, Redhakhol. ଆପଣ ଡେଲି ଷ୍ଟେସନକେ ଯିବା ଆସିବା କରୁଛନ୍? ହଁ, ପ୍ରାୟ ଦିନ। କାଣା ସମସ୍ୟା ହେଇଛେ କହୁନ୍ ତ? ରାସ୍ତା ତ ପୁରା ଖାଲ ଗାଡ଼ ହେଇଗଲା, ପୁରା ପଡିଛି, ପଚା ହେଇଗଲା। 3-4 ମାସ ହେଲାନ, ଏଟା ବି ଖୋଲି ଖୋଲା ଦେଇଛନ୍, ହେଟା ବି କାମ କମ୍ପ୍ଲିଟ ବି ନାଇଁ ହୁଏ। ତ ଆପଣ ଯେତେବେଳେ ଯାଉଛନ୍ ଆଉଛନ୍, କିଛି ଗାଡ଼ିର ପ୍ରୋବ୍ଲେମ କି ଲୋକମାନଙ୍କର କିଛି? ନାଇଁ, ଟାଇମ ଲାଗୁଛି ନା ବି ରାସ୍ତା ଖରାପ ଲାଗି। ଟାଇମିଂ ଲାଗୁଛି। ଟାଇମ ଲାଗୁଛି। ତ କାଣା କହବାର୍ ଲାଗି ଚାହେଁବେ ଆପଣ? ହଁ, ଯଦି ଭଲ ରାସ୍ତା ହେଇତା ବୋଇଲେ ସମସ୍ତେ ଯିବା ଆସିବା ଲାଗି ସୁବିଧା ବି ହେଇତା, ଜାର୍କିଂ ବି ହଉଛି। ଆମେ ଦେଖଉଛୁ ଏଇ ଜାଗାରେ ଦେଖୁନ୍ ଅଟୋ କେନ୍ତି ଯାଉଛି ପୁରା ଧୀରେ ଧୀରେ, ଯେନ୍ଟା କି ଏଇ ଜାଗାରେ ଆପଣ ଯଦି ଦେଖିକି ନା ଆସିବେ ତ ଏଇ ଜାଗାରେ ଆପଣଙ୍କର କେତେବେଲେ ଆକ୍ସିଡେଣ୍ଟ ବି ହେବା, ଆପଣଙ୍କର ଦୁର୍ଘଟଣା ହେଇକି ଜୀବନ ବି କେତେବେଲେ ଯିବା। ଦେଖୁନ୍, ଆମେ ଏଇ ଜାଗାରେ ଦେଖଉଛୁ, ଏନେ 50 ଫୁଟ କାମ ନା ହେବାକେ, ଦୀର୍ଘ ବର୍ଷ ଧରିକି ଜାଗାରେ କାମ ପଡି ରହିଛେ, ନା ରେଲୱେ ଅଧିକାରୀ ନେ ଧ୍ୟାନ ଦଉଛନ୍, ନା ରେଢ଼ାଖୋଲ NAC ଧ୍ୟାନ ଦଉଛନ୍। ଏଇ ଯେନ୍ 50 ଫୁଟଟା NAC ବାଲେ ସେତ୍କି ଦୂର କାମ କରିଛନ୍, ଏନେ ରେଲୱେ ବାଲେ କାମ କରିଛନ୍। ଏଇ ଯେନ୍ 50 ଫୁଟଟା ବାକି ରହିଲା, କାଣା ପାକିସ୍ତାନରୁ ଆଏଲା କି ଚେନ୍ନାଇରୁ ଆଏଲା କି ଚାଇନାରୁ ଆଏଲା, ଯେ ଏଇ ଜାଗାରେ ଧ୍ୟାନ ନାଇଁ ଦେବାକେ। ଆମେ ଅନୁରୋଧ କରୁଛୁ, ଜିଲ୍ଲା ପ୍ରଶାସନକୁ ବି ଅନୁରୋଧ କରୁଛୁ, ରେଲୱେ ଅଧିକାରୀକୁ ବି ଅନୁରୋଧ କରୁଛୁ, ତ NAC ଅଧିକାରୀକୁ ବି ଅନୁରୋଧ କରୁଛୁ, ତ ଆସିକି ଜାଗାରେ ତଦାରଖ କରାଯାଉ। ଜିରୋ ଗ୍ରାଉଣ୍ଡରେ ଆମେ ଆସିକି ଦେଖଉଛୁ ଆପଣକେ, ଏଇ ଜାଗାରେ ଯେନ୍ 50 ଫୁଟ ରାସ୍ତା ଅଛେ, ଏ 50 ଫୁଟ ରାସ୍ତା ନା ରେଲୱେ ଡିପାର୍ଟମେଣ୍ଟ କରୁଛନ୍, ନା ରେଢ଼ାଖୋଲ NAC department କରୁଛନ୍, ଛାଡ଼ି ଦେଇଛନ୍। ଯେହେତୁ ମୁଇଁ ଭାବୁଛେ ବୋଧେ ଏଇଟା ଇଣ୍ଡିଆର ଜାଗା ନୁହେଁ ସେ, ସେଥିର୍ଲାଗି ବୋଧେ ଧ୍ୟାନ ନା ଦେବାକେ। ତ ଇନେ ଯେନ୍ ଲୋକ୍ ମାନେ ଯିବା ଆସିବା କରୁଛନ୍, ରେଲୱେ ଷ୍ଟେସନକେ ଆସୁଛନ୍ ଯାଉଛନ୍, ତାଙ୍କର ବହୁତ ଅସୁବିଧା ହଉଛେ। ଏଇ ଜାଗାରେ ଆକ୍ସିଡେଣ୍ଟ ବି ହଉଛେ, ଦୁର୍ଘଟଣାରେ ବି ବହୁତ ଲୋକଙ୍କର ଖଣ୍ଡିଆ ଖାବରା ବି ହେଇଛେ। ତ ଭିଡିଓ ମାଧ୍ୟମରେ ଆମେ ଅନୁରୋଧ କରୁଛୁ, ଏଇ ଜିନିଷକେ ଶୀଘ୍ର ସମାଧାନ କରାଯାଉ। ମୋ ଗାଁ ସମସ୍ୟା ରେଢ଼ାଖୋଲରୁ।